እንግዲህ እኔን ሀምዘተ ዝሙራ ተጽለይት ጓነት ነስ ቺንዘ ድስንድ ሚስርጻብን ብጭቅ ዲስኩ ጅርዙር ሄር ዲስኩ ጅርነይ ላጥ ጠፍጣን ድዝንኩ ወንኩን እነዚ ቆሽ ቲክር እኔን ቲክር ክሻ ወስ ተቆሻ ነና ሃሽት ዙ እኔን ሃሽት ፕሮፓጋንዳ አይኖዳ ትንዘኖዝ እኔን ጻላት ዙ ኃይልድ ሃሽኖ ለምራቄ ነው ጅግ ጻያጻሽት ግም በቃ ሃሽት ፕሮፓጋንዳ ትንዘኖም ቾሽንኩ እነዚም ኢናቀ ኸብርድ ቆሽ የየውል ጻላት ዙ ኃይል ዙ ዊገድ ሃሽት ለምር ጨንቅሻው ፋውንጣን ቋልነኩ እን ጅግ ጻያጻይስር ነን ኢና ጁን ይልኳ ይዝረችን ዘኖዙ ስራት ጅናቅም ነን አፋር ክልል ቃለን ዳጉዬ ነው ሚዝረ እኔን ግዝጨቴላ ጨክተዝ አሃገር ዳውዮኩ አውዮ ግሪኩ ጻላት ልወሩ ሚዝረኩ ዊግኒል ወረና ሚዝረኩ የውድ ቺንዘነው ስራት ጽያቅማይ እንዝም ዲን ቀኸብር ድዝ ክልል ይዞቃ ሆርዶ ቆይሽዮም አሊሰነም አክቸም ሸኩነን ሳቲዝ እንዝ ግና ሃገር ኢና ጁነር ግን እንቴው ክንሽን ጅናቅ ሃሽ ጻላት ንቀም ሃጫቅ ሜነ ይዙ ስነዘንድ አትርዝ ተበኑ አቃንስክ እኔን ዊገድ ጭክተዝ ለምርዝ ቀኸብል ቺንጣጻበኩ ቀኸብርድም ሽብርሸ ጎተኩ ቀድምን ጁነ ሊቀነው ቀድምን ቆይሸነው ቀድምን ከዝ ሊብላት ብጭቅ ችክስት ቃላውስ ይንክኑንና እኔን ሃሽ ፕሮፓጋንዳ ቀኸብል ቺን ቆይዛይን ወረና ጻብሽ ተጥሸኩ ወትርክ ሳምጠ ጅጎይኑ ግሽናንድም ወትርክ ታህንድሎ ለን ገበዘን ወረን አይነትን አንን ላውላው ቅሪ ጫና በቃ ግርም የኩን ወጫነን አይነት ጎይን ወርናንድ ታዘረኳል ካለኩ ነን ታይተኔኖዳ መሰሪዝ ጆቃዩ ቦገይና ነን ቦጎ ይሮይና ቅሊ ዝምሊ ዝ ታይተኔዝ ኮራ ታይተኔዝ ቦይል ቦገ አስንገዝ ግጥም ዝናምን አጻበር ሰበርሽ ተነው ላው ንጽቦ ቅመተዴን እድጎትዊዝ አጻበር ሰኩ ጻፍ አስንገ ምናምን በርሰኩ ግጥም አይነት እዴንም ዊስኮን ጎበርሰኩ ግን ጣይተነል ኬርሚን ቀቦይል ንጋስጋይ ስነልቡነር ጣይጣይ ሽመኩ ቃል እና ቆይዝ ግንባሪል ዲምክሽንካ ቦይስ ስነልቡነ ዘንጋጥመውድ እኔ እንዴት ተሳስሻው ጨቀጨቃን ክትን ቆነየርነክ ቸላየርነክ ምናምን ያንጎን አዝማሪዙ ግጥም ናምበርሰኩ እዴን ቆ ዊስኮ ዊስ በርሰኩ ነዚ አይነት እኔን ወራ ቃሊሰኩ ጣይተነ ሩነ መሰሪር ስነልቡነ ናቀኖ ቃሊሰኩ ቦይል ክጻለት ሪት ዝላዘናንስ ግን ዋሊል ጊሚንቀ ውላቀንቀ ገነ ክንግን አቅራ ጻለት ዝጅሉ ዘይል አየው ናቁ ጎሶ ሰነበር ሰነው ይነታ ኸይጠን ግን እኔን ትል ልብትነቅ ተክነለም ልብትነቅ ድምቆች የስጠይናነ ወይንም ቆስ ዝሚ ዊገ ዊግተኖ ዙ ሱስ ጻይሽናነ አረሳውን በቀ ነን ዝሚ ርጎ ተሓዝብነን ላው እኔ ዚሞ ነን መቸም ጽቦ ፋሽን ድ በቃ ኻትሚል ፊትራ ንድ ዝሚ ጃምቦ ኬብን ጎየነው ግን በቃ ጃጃዬ እንግሪ ወር ከዘ ወጣ ምናን ወሸብለት ተቃልዳን ዊግ ሽው ለንት ዝምር ጽን ሐጻብ ተቸለ ጎይር አኩሪን ፐርሰንት ዳግዝ ነን እንቺን ወደ ረጀል ቺን ዘውዳ ይና ይና ዊግ ድን እነ ጽቦ ከዝ ቤት ንገት ንዘንድ ንገስ ይልም ወር በቃ ንዘንድ ጥንቅቀ ጻበኑ ዳዘገበ ግን እዲን ጻለት ድነ ዮንገ እንት ዮንገ ነን ቆንት ተርጣን እንት ፍርጣን ነን ቆንት ሹ ወነ ስፍሬል እንት ሹ የኖድ ግን ጻብን ቃላ ጣቸለኩ ጻረ ጻው ተቸለኩ ወዲው ገብዴ ታዩ ግን ኩዊዛ ድቆ ዊግ ሸነ ዊግ ተነጋመንት ሰዓት ጻዩ ዲቁ ተጠሽክ ቦይ አቀት ግረ ቆሸት ግረ አረቅነ ግድ ዳቀው ማየም እልት ከመሽራት ግረ ግን ከዊግ ነይዙ ዘንድ የተነው ገበዝ ጨቀን ወደ እማን አረቀነ ብንም ወር ግረ መሽወር በቃ ይናቀመንት ጻም ነን ጎይን ወርድና እንድ ቀረሽ ነው እንዝ ወር ግበረ መጽርነ ቀቀለቀልሽና ግን ወር ግበረ መጽርነ ወር ገነተ አረ ንገንኔ ወንቸሻም ንገንቴው ንገንቴው ይኑ ይክተነው ናይ ቲም ግትወክ ማ አንቁተ ኃይል ጸዮ መንግስ ዴት ቃል ጋያ ወረ ወረ ጆ ጻም ቃል ግትወ ይሄ ወረ ወረ ጆ ጻም ጋይነተ ዝም ይወ ጎይ ጌታቸው ግታን ቃል ነው ካም በቃ ዝም ጉፊሩ ሰይፊሩ በቃ አንቲ ወረ ወረ ጆ ቢትነን ኩኑን ጫርሰን ኩኑን ነን አዲስ አበባ ነን ንጭ ሾጭ ጦነኛ እንደ አምንኛ በቃ ሳብ ተስባ ጉድክ ነሰጦና ቃን ስቅስቃችን ዳቆ ናም ይወ ግትወ ወሽ ነው ኩቅዲና ቁድ ቸንዘንኩ ይገዴት ወሽ ነው ኩንና እኔን ወረ ጋይነተ ፕሮፓጋንዴዝ ወይንም ቆሽ ጂንገይዙ ኃይልድ ጦሾ ዛርቀን ኩ ይነተ ይና እንንታ አርቀይነ ቃቀን መማነ ወይንስ ቺስጠይን ሞይ ግትነ ቆክኑን እንንት እንዲያውም እንንት እናቆሽታቸሎ እንንት ግዝግዝታቸሎ ገበ መንግስት ቆርጦቶ ሸኩራም ነኩ እንን ፓይተነ ለጽብሮድ ኖርማል ጊዜዝ ዊግተኖ ዝናጽነ ምናምን ክልብ ዊግተ ቸለኩሽ አነቀሶ ፓይተነል ጦረት ግረግን ፓይተነ ዘሁግን አቅመንት ሁግጻዩን ወይ ጻለት ነየር ሲልፍ ሽር ይሰቪር ንጅጋ ፊትሩ ጋጥም ወይን ቆሽ እንል ጎይር
كويغنيجي قاغر كويغنيدي طاقم تاچلو غبزال اني كويغنيز زنديت موزران غريرو دنل غوير كويغنيز زنديت نشر اقص ابران غريرو يزو تامر ديت ان نينتن انين طايتن دابيتيسكا اني وغبزابش تكود ان ناكو فيس نتو شوكر امنكن اني وغبديتن ما قويشنا مصبنو داينه ورينت سرات صايو ميزرن انا فارندي مويزنن سرات صايو ميزرز ميلك صاله ترنا قاند بويلو نفر دغاز ايسنانس انا قوينانس سرات صايو ميزر تشنيش تطوشكو افرملو تيكنزنغ نصايزنغ غغشينغز ميلاي كلاشن صين صقاطن غرغيل تيكن تركود ملي ملي زغالانوا ان انت يوم ويكتوت خزد تشاكم حايلكوا اني يوم سرزين ترنكم وني بك اجنوري تنت قال عند اني ان ويغندين غا غوت واق نقوي منغس صايو غوزريت غاي صايو قانان ورنغ ويغت نونين غينا يكون ان انين غبريت ادون ميديم ديالوكس افطوشك بايزو انجلو زيلا ميدي يطرم يسافيرنا ان غبريت تكورتي وشتو ويغشنا طوشك ويغشنا طوشك ليش ليش تقانقط زينت منغستم اني وغب صابك وديات من طورنت طايتنا قيل اني وغب صابروزيه منم طارترسو غبجوم صالتي زلاو مسري لمصران ورانسك اني انت كلاشن سونغوناس ين يونوس تشيت اتلو غبايو አረብ ዲቆን ባንዲ ቆከርና አለርት ስለልቡነዙ ገበድን ቸክሰድ ስለልቡነዙ ገበድን ስለልቡነ ሐሸኖ ደጭቃድ መሰረዝ ቃል ጣይተን ቃል ዋሌላ ሊንድላው ሊንዳው ሐሸኖ ቃል ንብረው ዊስር በትር ጣይተር ፍትር በትር ግርገር ቆስተ ዝራጅ ተትር ዊስረን ጣስተችል እነን ጣይተን ነንም ጅርን ክትም ጅርን እነን ንብራዩ ሊቅስተችለኩ ሊንድ ክትቆ ሊቅስተችለኩ አሰኔላው ሐቁ አው ዲምድሙ ገመጨ ጣይተን ለተልጣችለት እኔን ጣይተን ዙህ ግዛ ቀይላ አሰኔል ወረነችን ሹ ጣይተን አሽታንድ አው ለስቱ አቅዳቁ አው ናቆሹን ወን ነድ ሊክሽ ተቸለድኝ ንጭ ጻይሮ ሐትመድ ታምር ነን ተርቆ ሊክስ ተቸለኩ ክትቆ አምር ቆፊት ሊክስ ተቸለኩ አምር ክት ቆይ ዝርሽ ነን ቆሽ አዩ ሐደገዝችን ቆን ነን ማጽናሃን ተሮን ነንም ሲልልኝ ተሮ ዳያማ ነን ግንዝብ ክት ጅራ አይረር ኢናንቅ ሐስም ነን ኢናንቅ ሐስም ነን ጋጥም ነው ናይ ላው ገበ ቆይ ዝናን ተኮረነን በቃ ተስፈቀፍ ተቸልዶ ክትቆህ ላው ገበ ጻብራ አንድ ቆሽ ቀድር ተቸልዶ ዝሚል ቀድር ነው አየው ምን ይና ጣይተኔ ነው ኒና ያምሰን ሳይንስድ ጣይተኔ ላ ኻት መልከ ነው ኻት መጻይ ነው ድን ኒውራዩ ቺግ ሐሸን አሰነ ሐሸነት ማየው ጂኔዝ ውድ ግን ሐሸኖዝ ምልክትን ማንተቱ ሐሸኖዝ ጂን ኻት መጻይር ማቀሻ ከዘንድ እኔ ተዛብሮዝ ግን ማንተቱ ሐሸንን ገኘ መጨረሻን ሐሸራ ድክት ያረር አሰኔ ለነ እኔ እንት ትኩርት ይሆን ቃልና ንቀሰው ሚዲያ ተደምጦ ሾዛነ ዲያሎግ ጻምና ማየው ቃል ኩን ኸይጣም ሚዲያ ተደግ እኔው ኸዝብ ድ ወሸብል ወረዛፍ ተጠሸኩ እኔው ገበ ዲያሎግ ጻምና አንድ እኔው አዮሰፍ ሊል ጎይኛ በጣን ይሽጥ ተጠሾ ናቆን ተጠሾ ደግምግምሽ ጻይር ናቆ ፊስ ቅዛር ዩ ተቸለው ጉድነ ወን ተቸለኩ ጦሾኩ የርጋምኑት ነታጂ ነታም ጀር ዝምሸነ ወይዝመ እኔ ክረቆቀይ ዙናቆድ ሩዋ ተቸላ ምን እንት ወይተነ ናጽነት ይርቃል ተቸላ ጣይተነ አቀላ ቃንስ ጽብሎ ዲነፈ ከሰው እንግዲህ አርቅሽታን ተነ ነሃገር ኢትዮጵያ አፍሪካ ኩዝም አላላት ዓለም ተሃገርንዝ ወሽሙር ኪፊር ጭንሽ ላይ አፍሪካ ኩዝም ነጻነት ዙ ኮራፊስ ላይ ነጻነት ዙ ኮራፊስ ላይ ሀይረ ሃገርየን እኔ እንት ቆሽ ሳሸናንስ ብጭቅ ምራዋይን ሃገራን ደማቀሽ አትሪን ሰራሽንዎች ነው ሚዲያ ጥድማቁ ላጥ እኔን ተቆሽነን ሰሞኒዝ እኔን ሐምዘ ተጓኔ ዝቆ ዲቆጥ ይናይ ከሌ ነው ሀገር ካብሳን ወይናት ሸው ካብሳን ያው ምዝራ ለምሳም ተሸው ያው ሚዲያ ድንቅም ተገ ትንክም መቃና አንስቀ እነት እንዝ ቆሽተታ ያንን እንዝ ሚቅ ኢትዮጵያ ተመንግስት ጽለ ሀገር ልጠያ እጅር ነው ይዙ ወጨች መስኩ ዚሮ ድስኩ ዚሮ ዙ ድስን ጻብኩ ይሽታ አብርዶክ መንግስታና ድርጅት መቀሌት ጎጡ ጸና ጻብን ሪፖርት አልስን ወረም ዚራ ዙድትን ቸዮ መቀሌ ሀትሜል ጸለ ክልል ይንፉ ነው ንዝሚቅ የነት ነንቆሽ ሊመት አብርደክ መንግስታን ድርጅቲዝማ አውሮፓ ህብረት የነቁዝ ለአብጣቅ እንደገና ጦና መቀሌ ሚዝራ ሲስብ ነይ እንደገና ዚራ ዙድትን ነንም ጻንሽ ታንውጽ ቦድና የነው ሐሰብ አልስንኩ ኢትዮጵያ እኔ እንት ለምጣቅም እኔ ንዙ ፈንድ ዚራ ዙድትንም እኮ ዚራ ዙድትን ጆም ያቀርነሽ እንግዲህ ትውድ ለምጣቅም ታሮ ሪፖርትድ ታሮ ውሳኔ ለምጣቀም ይርኩሽ ኢትዮጵያ እንግዲህ ለ አዎ ግድነስ ጦን ምዝራል አሐብተኩ አዎ ግድነስ ጦን ሪፖርት ሰራሽተኩ የቁድ የውዳር ቃይንም እንግዲህ እግርገስ ወሽኖ አቀ አቀኔን ይገዳ ግን
انين نزرد ريبورت تراند قاسو ما قوتقا ايتوبيا تخزبت ايتوبيا تخزبد ما قو ايتوبيا تمنغست ورن خايشتك ترو نن انغدي زيرو زو ديسنس اوركوش ايتوبيا ايتوبيا تمنغست يوما ترتا تشلكو اركوش تاو ترو ريبورت دينتي جن قرمنا سلشانو بنزكونا ايتوبيا تخزبي زورن خايشتك ايتوبيا تمنغست ورن خايشتك يرقال دركوت كيرمشاند ورن صافطن ني نصاب غد ارغشتو ارغشتو قانس جنف كيرمشين كف هند ارغناكو متعمنت على ماك تقام الترن اصلا خدام يا طرازيوم طرازي بروسيجر خاينين سفريل تشنش اصلا خد غاي ليك نوكس في الليل فيرن اصلا خد ليك نوك ليك نوكس في الليل فير بوز متعمنت سرات قاوشن صايق ماي القاوشن لازم يسرت اصلا خد امنين ينغان دي ورن يطبننغان غاتا منو من ترن اصلا خش من امن عينك ترير نك من ديفانو تششكو تشكسجون وا አብረ ሀገር ላይ ወንተረን ጦጥነር ቀለቸነኩ ጦንሽ ሰቆ ወረን ጻፍት ነቸርነኩ ናይ በንንወድ ነኒስ ወይግን ተቸነኩን ቺክሰጆም በንንወድ ወረን ዘይረድ ሰኖዙ ናቆ ሰራሽርኑ ኩርኑ መንግስ ደረጀዝ ምናም ምናም ንኛ አንፋን ወዲን ለዩሃይልድ ነን ሀገር ናቆድ ሰራዊትድ ጸለል ፍርበራን ሲንቲዮ ገበ ሰራሽኩ ይንገን ይንገኳን ግዝ ለወረን ተሮድን እኔን ጻብር ነው ዘ ኢትዮጵያ ትለኔ የማቀም ማለ ነ ወይና የታሽቆሽ ቃወጥ ያ ተከለ ከለ ከለ ታት ዲኩስር ነቅጥን ኪስነ አለም አቀፍ ፍርድ ቤት ኪስነ ዲኩስር ነቅጥን ነው ይሁን አልበሽር ታት ሱዳን ተጻውን ነው አንተ ገዲ ነው እዲ ብዙ ሀገርን ጻውን አቀንስ እና ዲኩስን ይልቅመ ይሁንም ወራ ጻብሽ ተንገድ አርቀነኩን ቃለኩን ያሙ አቃው ይዋቂና እንደ ማቀብ ይዝጎን ፊርሞድ እን ማቀብ ይዝጎችን እንደ ገይና ይታንገን ይዝጎተሮድ ይችክሰድ ግን ቃል መጥቶ ሾ ገበድ ወርነን እንዝበው ግን ማቀብዝ ወርድነው ካግረንኩ ኤርትራ ታጽር ዚምባብዌ ታት ሱዳን ንርቀ ማለት ነን ነን ኢናት ፋዝ ተማጥነን ማቀባን ዱይሰው ዝምባብዌ እነን አገልግልዳ እንድ ነን አውራ ሰርኛ ጉይንኩ መትንግር ማቀባን ጠቅለን ጉይን ነን በቃ ጋት ነን ጋር ወርችን ራስ እንት ባይረነን ኢናት ወርድሮ ነን እና እኔ ካግነን ሱዳን አቅርጽ ብሮ ነን ቃልና ነን ግንዚብ ልጭንግተን አግስተሩና ቆድት ግን ግንዚብ ልጭንሽን ከመቃል ሱዳን ጽብራውንች የታከብር ጭንግን ቀየሙ ካግራ ቀይዙና ቆድት ጣንክር ዘነዝ ወይተቋምት ችግርሽር ኤርትራኮች ኤርትራ ጻንወድ ወርንን ነታ ሮሄ ጽብንት ዲሲፕሊን ድጻብን ጣንክክሽን በክንዚን ከ ሀገሪ ዙሪ ሶርስ ጦሽ ወጣቅምሽን ነታ ግን ነቀርሽን ከጽባን ወቸልሽ አቀኑ ኤርትራ ቃል ይሰርኩች ዚምባብዌ ቃል ይሰርኩች ዚምባብዌ ትሩቱ ቺቴኩ ኤርትራ ትሱ ቱ ኢኮኖሚድ ወይሽኩ ጅሉ ጅሉ ግን እደሄን ደን ሲለትን በርጥን እስክ እኔን ነታ ዩድ ከምሽን ታግልሸነው ንይ ማቀም ማልጠቁናም ናምኔን እኔ ወገበ ጨንቅሽን በርነጦሾ ገበው ይን ጠጦሻው ይናግስ ሃይሽው ነን ይና መንግስ ደረጃ ዘነተ ህዝብ ደረጃ ዞረን ሃይሽተኩ እንደ ማቀባን ነቁድ ወረንጋይ ዩናይታ ሮሄል ወረኛነ ሰዎች እክሰድ መንግስ ደረጃዝ ቆጨ ቸክዝጎ መንግስ ይዙ እክሰደ ይናችክ ሳቆ ዳውን ግን አውዩ ግዴ ነዝገን የውዴት ነኒ ሳርቅነ ጦሻኩ ታሪን ከዳቃው ሚያራ አምና ምናልባት አሰሸኖ ከሰው ያረ ነን ተኽናይል ክንድንግል እኔ ግን እኮ አርሽኔዝ ጅሉዘል እኔ ገበኒዝ ጅሉዘል ጽቦ ይና ኢኮኖሚላ ከበጻብኩ አርቀሽተው እንከበደነን ዩኒቨርሲቲያኒል ጻብሽተው ጣቅምሽው ሪሰርች ጁኔል ወረወረ ጁኔል ጻብሽ ጣቅምሽው ሪሶርስ እኮ ጻጀኩ ያይ ደስ ወይ እንት ዩኤስኤ እና ናት እንደ አሜሪካ አውሮፓ ያኸጣን ነው ድትነ ይቁት ምት ዳዝኛ አንድ ወረን ተርጣቸለን ገን እድ ጁኔል ዩቱ ጣቅምዙ እድ ሰራሾ አካሊዙ ናቆይላ ጣቅሙ ዩቱ አርወዙ ኒቴ ነው ተረክሶ ጎን ነው ተረኩ ይነታ ሪሰርች አኒዝ ወረወረ ሲምፖዚየማኒዝ ቲክቶክ ፕሮጀክት አንዝ ጣቀምሽና አንጉይን ነው ጻጀዴት ጸጓንድ ንጋድ ገደን እንንተ ገጅሉን ሰራሽን ናምን የነው ዝጅሉ ዘይል ጠቅዘ ጨስጣ ቸለኮነታ እኔ እንጠቅዘ ጨሳንድ እድል ዩኒቨርሲቲ ጽቦ ጅርድ ወይንም ቆትከነ ተቋም ጽቦ ጅርድ በወገኔው ቸንግና ወይኑ ነኔው ቸንጋን የሚር ቆረመርም ተጦሻው መንግስቲ ግልጽመ ዲሲፕሊን ዳቆል ሩህ ጽበና ክንድ ነጦሾች ንርላር ላር ደሃ ሃግሪል ተትሬ እንጆሽ ትሬ ገበ ግርክመንት ሚሽን ጻይረኝ አርክነ ጦሽሪን ናይ ጻጂ ሰቋንጋ ነኩን ወራን ጻይቲ ነክ እንቁጠይና ከህብሩ እሴትድ ብኖድ ጋቁዝን ነታ ግንዝብ ይዝ ምላሰን ይዝ
እነ ሰሞኑ እነ ዘርፋ ነው ሀዘን ሳውዲት በቃ እነ ስልጣን ዘር እነ ዙራ ዘር ነው ዘር ግንዝብ ጫቃጫቃ ነው ዲነት ክንድኖዳ ዝርክር ካና ነው ደንገታ ግንዝብ ዝኝ ngai በንመር ቆኔንት ካትም ይልቃልዳ እነና ሰብ ጻይውሮ ጅሪሳ ዝም ይሰብ ጆ በቃ ሰብና ቆይ ግሬው ዲነን ካትም ምርጨንቅዝ በቃ ጃም ቦይል ወሬል ዝም ይከብ ዝም ይጥብስር ኸን ጉሪር ቃልዱ በቃ ግር ከሙሉ ዝየ ኩራቀኩ አውስ ነነሶድ እኔ ኢኮኖሚ ተኽነዋየው እኔ ናይኝ በክንዝ ነው መንግስስ ካዝኔስ ፎር ቃልጅሉ ጅሉ እንደ እነ ጆሃኒስ መንግስስ ካዝኔስ ፎር የት ጅሉ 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 በቃ ተረ ጅሪል ቢሬል ተረኩ በቃ ቢረ ዘናቅ ተረኩ በቃ እኔው ገበ እኔው ዝርክርክ የሆነ እንደ ኻተል ኻተል ትልዮ ኢኮኖሚና ሪሶርስ ዝጣቀምሽ እንደ አሮሽ እንዴት ስራ ጻይስ ነው ተሽኩል ወይቱ ግንዝብዝ እክሰው ገበ ሰራሽ ነው ዙ አቆምቱ አልጣመት ደን ኪዊን ሰራሽ ነው ዚያ ንቅመን ሰራሽ ነው ገበ ደን ላዘ ኢኮኖሚ ንቅመን ኹራኩ አርሽኔ ሰራሽ ነው ገበ ደና ንቅሶ ምርት ነሰኩ አይማ ኪዊን ሰራሽ ነው ዲነታ ኢንዱስትሪ ሰራሽ ነው እኔን ወይቱ ግንዝብዝ ፊስን ቺንግኔት ኪዊን ኢንዱስትሪያን ግርሽ ኢንዱስትሪያን ፋጠር ነው ዚያ እንደ ኢንዱስትሪያን ሰራሽ ነው ቀይኔ ናቀመን ግንዝብ ቺንግነኩ ngai ne ngo ginzib ching nakuna mar edet ching ni sigin yinaqmene discipline da qoru he qawuna toshako yinai talare yinata akelit mengisiz korne yone yo ntsabe yinaleb ne ginzib chekne yone zina ngun khona ngun ni ruyitno da mara enen chakish no det tinnga yinawun ne yinena ngun det qabru setendig bnod nizng jam boil ki bin aus ne snayen ngar qayno det zien ngin til ki bin ngin tsalati z jing edet tinizna ngori no daimo ጫት ርስቲቃን ጽቦ ቺን ጽቦ ደረጃ ርስቲቃን ጫት ዙና ቁደት ይናድሚዝ ኳ ይናይ ፈርሲንግ ዊኖን አቀሊዝመ ነን ጫት ዙ አሮሽንድ ነንቱ ይዝቃልዳ እንድ ዲምክሻም ቻርስ እኔን ገብረት በክንዝሮ ግንዝብ ደት ጻይራ ከንግኒል ግርሸኖዝ ቆም ነገር ጻ አሮሽኖዝ ሊጊሶ ገበል ግርሸኖዝ ሐቀኖ ቸሽኩማት እኔ እንደ ምስራቃውያን ምስራቅ ዘቆኖ ቻይና ታይ እንደ ምስራቅ እሴትቆ ሀገረንድ እኔ ግድንዝ ሐንጎድ ናት ተነንዙ ኢኮኖሚ ደ ተነንል ሚሰርቸው ምራባውን ዙ ተገንዝብድ ፊሰነውል ሚሰርቸው ፊሰንኮ ንቅሶ ገብል ፊሰንኮ ኩይሰንኮ ገበ ላጥስ ዚርፈ ነዛንኮ ዚርፈ ኩይሰን ግዜ ነተ እንዳይ ግን ላዚስ ቺንገነ ዝቦግ ቺንጎድ የት ንላር ላር ዘገራው ጣቀምሽ ጠጡ አሮሽ ጠጡ ሽዋቀኑል ተነንዝ ንገታ ኢኮኖሚ ሊግስ ሞድ እክሶ አምሬ ዛቀል ቢቶ ሪሶርስ ደት ጾግዘኖ ዘነተ አጉል በግንዚንካ ከበንሮ ቢንቀ የነተ ነታ ሞዴል ለቴክነቶሽኩ ነንተሮ ማቀማም ናም ተረቋን ወዚ ምስራቃውያን ይዙ ሞዴል ጣቀምሽን ነታ ጉዲኔስ ፌር ነቶሽኩ ቻይነታይ ታይላንድ እንደይ ማሌዥያ ኢንዶኔዥያ ህንዲ ነቁዴ ሀገራን ጣቀልን ነን ነታ ከመን አሜሪካ ቻንቀዝሞድ ደኸና ይናግስ ወረቁ ይነቁ ነታ ጣቅ ዘይልጦ ወነ ወይሳ ይናቅምን ተባህልዛ ቺግሪሽነ ይናቅምን ተባህልዝ ከዛ ክክንድንጋ አቆድ ሮህያ ክክንድረን አቆድ ነነነ ለብቻ ጻጅትም ካልሰንኩ ነው ይሄን ያቀል ብቻ ጻጅት ጉቴን ማየ ቻኩ እነዚህ ምቅም ሲንጋቃሊ ሳንተጋ ብቻ ቢዛ ካግርትቁም ከበጻባሮ እንደን ኢትዮጵያ ቺተቺተቆ ሲንጋጻፍ ሸክ መጻፍታ እና ቃሊስ ነው ጽይና ነገር ድንኳ አውሽ ናሮሽ ነው የዊል ትኩርጻብ ነው ተሸክ የነ ይቻለኝ ንግግል የትኩርጻብ ነው ተሸክ ለወትረ ኢና ሪሶርስ ዳክሽዮ ኢና ሪሶርስ ፍስን ጣቀም ሽናንስ ቆሻ እማን ጣቀምጦ አቆዘ ጋይ ነኝ ወገንዝብ ነኩን ፍስን ነው ንጋ ጋይ ኢነስ ወገንዝብ ይዝ ኛይነስ ወገንዘብ ድወርገለ ግርሽ ወደ ጣቅም ይየክሰበንል ንፈ ወይ እልትቁ ሆነኩል ወይን ቆሽ ዜኖውና ቆይኖ በክንዘኖ በቃ ሆቴል አንል ጻይን ዝም ስልጣኔና ዋርደ ነው እኔን ገበዝ ነን ነኝ ወድንጋይ ለማትስ ነው ያቁም ትኩርት ይልቃልን ኸይጠን ለማትል ወይቱን ነኝ ወድ ይናይ ቆሻ እኔን ነታ ዝዝ እኔን ዝርክርከው ሩህ ክንድ ለማጠን በነን ወድንጋይ ንት ክንድነት ግራ መንግስት ይስቀምሻይንም አምር ኪዮ ስራሽን ተራንድ እንዝም እንዝም በቃ ሐምዝረኮ የነተ መንግስት ዴት ሐምዝረኳ እንግዲህ እንዝቆ መንግስት ዴት ዝላዘናን ስታቀም ሽኮ የነተ ሶሪያት ሊቢያት ቃለን ወቸልነኮ በቃ እዴው ግደነ እና እኔን ጉደኔስ አመር ማቀባን ተረቋን ወዚያ ይናጽቦ ሪሶርስድ ይናቀስ ፍስነ ቁዲያት ጦሾ ስታቀም ሽና ጋግስ ቺንግ ነው ዶላር ቲንግ ነው ዶላር ሽቲንግ ላር ላርት ቆም ነገር ልግርሽ ተመንግስት ከበኖዝ ዊስነ ሰራሽ ተቁርቆ አመር ስነ ታቀምን ሪሶርስ ነስ ተንጻበና እዴናው ቻይነ ታንገ ጸልቀኖ እኔን ጻበናስ ምናልባት ላንጣም ሶጣም ጻቃምት አጣች ለቆ ፍሰው ይናጻይ ነው ሪሶርስ ይዛንጻሪ ነው እኔንት ጣቀምሽን ወጦሽት ማቀባን ይነቁደ እኔው ጉደነ ዝገተርሞድ ማቀባን ዲናይታ ግን ይነስሞ ወጣቀዘዴት ተቋቁምሽን ጉደን አሰልሽ ነጦሽኩ እኔን ዘዘሊን ጻብነች ላይንም እና እኔን እኔ ንስ ዲቆ ግን ንስ ተቻላቁ ነን ማቀበ ጦን ምርመሪ ነው ዘን ተሽነቅበን ጻብነና ናይ ጻብሞ ገበዳ
من يان تنا سرعت كعوشان وزينا يتارو هيدت روز نوزي بوزنا خانود نعيم تسمع كأفسنون نعاتي نتا ترك ننشغرو قبل يتقال أرقى يوكم نن درون سراشنا سراشنا زعلميز شو هترى قرش شيء شبرن سراشنا ترك نين صابون زبويلة ترك أمريكا تغير سراويت الدور ترك تمنجسرة جينستا سراويت الدور عند خزفدين زبيل خري دوز ساكن زبيل خري بطلينة منجسرة كناس جناهم خزفد واقع منجسرة جيك جيك سايا واقع خزف كونجل صابون جن عويران دينا دبريت كتديفرتا جيك سايا نشين عقمنا كسنود ينا دبريت كت تكفر طورة ينا خالق أقر كت ينا جيك سر كتك سشلارم وأطرينهم بياند بك أخذ بدين في الزبيل الخريو عاوير طوتا تان كان نزمة دادر طوتا بك أخرير دو الساكي راكو نزل لك عواطرة عند تورك تكود ما عاين دي خاسمو خذ بدين غطة نسوات نتكي في النسو نغات ناغو خاقرية تخيان دي هنا يصغي نطوش دور نغيوم بوز بك نغايم كوميت داقو ينا خاقرية تينا غمان دي قسن راور چال السنة كالطونا كنطون نن شبرن عارسينك قال لكم إن شنو درجة إننا ويسنعم تلاكم غاي ديوكم فيرنعم أنا يو جبز فيرناس إدلة زينك عن جن ننصبنو روهيد إن زمي خانو زينو التكرس صعبون زمي زلزلينو بك أي ينعه خفت أنا خاكر تلو زني قالين أي بكنزلون إن غلان بكون أقو ريسورس خاف صاجز طاقة مشينيس في نطوشكو أنا شنو زخ أنا أكون مع كابلين أقول ورمز على نسطة كلامه أنا جكنا كسو خالي كده أنا مارم غيروت ان جيكس اي اس اي سر مهران كندكو ينكو اكالانيس مهران ينكو اكالانيس ورن خايشتو اندغنقوش ميرشاو نغر دبلوماسي ينو يزو سابدني دبلوماسي يزو سابد زنغا زنغا نتو طوشاو انكم توبيكو بيتق كندوك مهران صايري خاغري دبلوماسي جيكس صب نين دبلوماسي ويغدم زنغا انكاس ميدييس ورن خايشتو مهرانيس ورن خايشتو ميرشاو اكاليزيس ورن خايشتو نبق خبريس ننكد ويكتر انتني سينو ساجد تاغتكشن تنككاس بكنزين كاس تاقم شونو اقا خبريس خايشتوين اني ماقم ينو تارشم اقا خبرد بول باقاوس سنهزن داترستاتو شكو بيچقا غران غوين كونون چاينات غوين كونون تركت غوين كونون ايتوبيكو لواطناتو شكو تاغتكش تناتو شكو غوين كونون اقا خبريس خايشتوين انين كندوق ينو قاكالانيس ورن خايشتو كندوق ينو قاكالانيس ميديا ينويس ميديا ميديس ورن خايشتو كير خاصبرو اني زين قوش صايص ايسر ديكوريكسن وصاصيرش ماغلن نيجا ينا صبدا بزلم وقانسق كسو يانتنغت كندو اني اليتينو غوانادين كندو اجر حايلد اني نني نكو حسبند كابريز غوغيم زنو سارزنو نسفنغ صافط صافطا تشلكو غازيطيل كابرو ميديل وريل وريل صافنو زم ويغتنوزم ميديات اروشنوزم نن ميدي ينار بنن شاقو يامو ميدي انن ماينستريم ميدي برشكو انترنت يوتيوب لوروريل كبقمن ميدي بزرق سراش تشلو اني وغبديت اني نكهبرو ميديل عيقو حابطو كان ويغشناو غرينو يسا اني وغبديت دي قديكسناو خزبديت اني وغدينيز امن سنو كندقو سخايشكو نكهبرو ميديات اني وغدينيز طاقمشنا انا لا غريز لا كهبرو ميديز نينا خامس مود غاي خاغرند دا ارمان طقنا خامس مود كهبرو ميديل قصرنا كهبرو ميديل حشتزو جينا برسركو اينت قاتلطلرك صاي صاي سركو نزل له خمزه غي سركو ينتا ننكو كهبرو ميديديت انهشن خزبيزو عرقت ديتويم لبتن ديت نيسين انس اروش نچلنكون كندو جيرخا يلينتا نين صافطتوشو نقمنم قش تاكزا عقتلطتوشو كون يوغدني واقع خزم كندودي كنطونيو جرن قمان جرح عيلدين قمان أيو سفريل ريسورس بكنزنوز قمان ناقو ينوز لاطيز ناقو معطتو شاوم كي توز قن ناقو ما إني انتظ عاف نوزي يناي من ميدي طدم نزن عينتا أنا نزبوغا ان قبر شقناتار روپاقانديز ما نزو قبر يت ناقوش نطوشاكو قال نطوشاكو ما قبر قن داقش نزبوغا ترى ورداترم قال طاقم شين اقمال ويسو عطر بيزا حاجر قال جبسن زمون صورن بيلين نيش توي سينتا قبر زنير بيزا حاجر نزبون ننم أقوطة كندنو قبل ما يوم إن أنا ينتهي يود ميديت إذا ما كندو جير خايل زقن كنسطة وشو خذ البيت ميزان زكون قدرت كده أنا مريم جبريوت سقطة كندنا كنسنا كوليج تكنا تدين إن هنا يخاجر توب بس بواقع أنتي ملاسر هنا خاجر وي خمرة كخبرج وي خمرة بيرك سيكسان بس بواقع أنتي مصر صابن بتشخالي عن قول ما خلاص عابن كونن هنا زقون تزعلان سك ميزان زكون ميزان زكون
كبرش هناك زمان كان شرناك هنا قلت مينا دمسات أمارا ميديا كوربوريشن أبيكو خنت أنا سلك فليز شو تجينا ترينا زبر نتغوينو نشتينا وين تيزن جدي هنا كخبرت وايد هنا عقرب توبي أصبر أكن تيز ملاسن كتشتو كخبر كتشتو سفريز غوسي دشيب فين كرشتن شاب أنا إن ديليسن دنس كاسلوزيا نتا كريزم ويت جونت ديكا كانوا يزوا كانت كيف يوم يقعد كخبرت نجون يزقون نيزقوات راند ورنج ورنج خايشتك أوس ورنج خايشتك وشاك إن ده قرصنا لنا خاكري توبيا سبرو نجيان كارقنا أنتنا خاشت بروباغاندا أوشين ويسنا توشاك كخبرت دوس إن ده يتارك خاشت ويكرد سواشو لمرتا توشاك يكو ده ماغو نن عبر دوك مانجستانا درجت إن توبيا تقلتو ماغالية صريك اللي زقواتر زيرا زود السندن ده قناص نخشتان يوكو نجدي إنين توبيا مكوش لم تاكم ويسر ماغو كتاينير نو ويسر بلم تاكم ميتا تشالش يشتان بجق خاصة بان ترانون تشوشنوك ماكاب مالشيس كخبر دو ايو سبتاتو شاكو كندوك يكو عكالان دي سوارن خاشتاكو ميديا دي سوارن سابتاتو شاكو يكو ما خاليان دوغين كاسو وين تسعون كن ينا جبين تسعبر ناسي ميزنزينكون كتا جبين تسعبر دي ميكايل والدينون دي جيتو بياس تروات